ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከእዚ በዕበያ ርሱ እግል አንብት። ሳምን ርያደት ቅዋት ድፋዕ ኤሪትርያ እብ ነያረት ተመ። ዲብ እስብዳልየት ደቀምሐሬ እግል ዝያድ 400 መዋጥን ዐመልየት ዕንታት ገብአት። ዲብ ምዴርየት ዐዲ ኳላ ፍንጌ ሐረስቶት ወሰብ ምህነት ሐርስ መባደለት ተጅርበት ገብአት። እስራኤል ስካን ቅብለታይ ቃዛ አርወሐቶም እግል ለአንግፎ ቀራር ሓለፈት። አሜሪካ ዲብ ኤስያ እስትራትጅያይ ንዛም ሚሳይል እግል ትውተድ ከምቱ ሐበረት። ቻይና ወፊሊፕንስ እት ፍንጌ ጅላበን እብላ ጀረ ሐርብ ሕድ ሸክያ። ተፋሲል አክባር። ሳምን ርያደት ቅዋት ድፋዕ ኤሪትርያ እብ ነያረት ተመት። ተፋሲል እሊ ከበር ምን መንሱር ዑስማን ታብዑ። ዴሽ ሐበን ዲብ ሄራር ሰባተት እት ሐንቴ ለትብል ስቅራት፣ እግል ሐድ ክልኦት ወርሕ ዲብ መዲነት ከረን ገብእ ለጸንሐ 15 ብድራታት ርያደት ቅዋት ድፋዕ ኤሪትርያ፣ እት ዮም 21 ኦክቶበር እብ ነያረት ተማ። ዲብላ ውዘራእ ለልትረከቦ ዲቦም ውቁላም ሰብ መዝ ሕኩመት ወጀብሀት ወቃእዲን ዴሽ ለሐድረው ዲቡ፣ ዲብ ስታድ መዲነት ከረን ለገብአት ዓደት መድብኢ፣ መስኡል መክተብ አትፋዘዖት ወሐብሬ ውዛረት ድፋዕ ኮሎኔል ሰለሞን ስዩም እት ለአስመዐያ ከሊመት፣ ለጅግራታት ርያደት ትሩድ በቃዐት ገሮብ ለሀለ እግሉ ፋዘዕ፣ ድቁብ፣ ሽዑር ውሕደት ወምርወት እቡ ለልትሌለ ክምሰልሁመ፣ ዲብ ናይ ርያደት መራሕል እግል ርሑ ወወጠኑ ለለአሰመ ሻብ እግል ብንየት ለአመመ ክምቱ ሸርሐ። ኮሎኔል ሰለሞን እንደ አትላ፣ ጅግራታት ርያደት ቅዋት ድፋዕ እትለን 22 ሰነት እብላ ጠወረዩ ተጃርብ፣ ዲብ እድንያይ ፈደሬሽናት ማሕበር ርያደት ዐስከሪ አፍሪቅያ ወናይ እድንያ እብ ለትወቀላ እግል ሻርክ ባቅዕ ክም ህለ ወደሐ። ቃእድ አርካን ውዛረት ድፋዕ ጀነራል ፊሊጶስ ወልደዮሃንስ እብ ጀሀቱ፣ ጥውር ርያደት ዲብ ዐድና እት ሐን ለትፈናተው ቅዋት መስተዕምረት ለበቅላ ወእት ፍረ ለበጽሐ ምንማቱ፣ ሕቡዕ ምራድ ወጠንየት ምርወት ወከሃለት እንደ ተዐንደቃ ለሄረር ክም ዐለ ሐቆለ ሸርሐ፣ ዲብ ብንየት ድቅብት ሒለት ምራድ እትሓድ ምርወት ወኢመትቀላብ እብ ለወደዩ አበርካት፣ ዶሩ ምን ለገብእ ለዐለ አትፋዘዖት ሲያሰት ለልደሀር ክም ኢዐለ ወደሐ። ርያደት ዲብ ብንየት ሰእየት ለቦም ሸባባት፣ ረበዮት ትሩድ እትሓድ ወጠንየት ክምሰልሁማ መጅተማዕ፣ እትጃህ ፈዓልየት ሰኒ ዲብ አጽበጦት ዶር ውቁል ክምቡ ለሐበራ ጀነራል ፊሊጶስ፣ ርያደት ቅዋት ድፋዕ ዲብ ለትወቀለት ደረጀት እግል አብጽሖት፣ እብ ሕስር ውቁል እግል ልትከደም ክም ወጅብ አትፋቀደ። ዲብ ደንጎባ እግል ዕዉታም ፍረቅ ወሰብሕታ ካስ ወጀዋእዝ ብዕድ ተሀየበ። እብ ዓመት፣ ፍገሪት ናይ ኩሉ ጅንስ ርያደት ህዬ፣ ፈሪቅ ዐንበርበብ 15ይ ብድራታት ቅዋት ድፋዕ ኤረትርያ ሰልፋይ እንደ ገብአ፣ ካስ ዐቢ ወጃኢዘት ግሩሽ ከበተ። ለዓደት መድብኢ እብ ዐስከርያይ ዕፌ ሄራር ወዕፌ ዓዳት ናይር ክም ዐላ፣ ወኪል ኤሪና ሐበረ። ነሐምደኪ መንሱር ዑስማን። ዲብ እስብዳልየት ደቀምሐሬ እብ መዓወነት ሐሽም ሐካይም አቅሊም ግብለት ወሐሽም ሐካይም ዕንታት አልበሰር እግል ዝያድ 400 መዋጥን ዐመልየት ዕንታት ገብአት። እትሊ ምን ዮም 1 እስክ ዮም 8 ኦክቶበር ለትሰርገላ በርናምጅ እንዴ ቀደማ ፍሑሳት ምን ለገብአ እግሎም ሐድ 2000 መዋጥኒን ለ439 ስርጉል ዐመልየት ዕንታት ትገብእ እግሎም እት ህሌት፣ ለአተርፈው ደዋ ወናዙር ተሄበዮም። ሜዲካል ዳይሬክተር እስብዳልየት ደቀምሐሬ ዶክተር ዮሴፍ ተክሌ እግል ኤሪናት ለሀበያ ሐብሬ፣ ለእስብዳልየት ዕንድቁታ እባ ለህሌት መቅደረት ሰብ ምህነት ወአላት ለበርናምጅ እብ ሰፋየት ከም ትሰርገላ ሐቆ ለሐበራ፣ ወዚረት ዓፍየት አሰይደ አሚና ኑር ሕሴን እንዴ ሐድረት ለወዴቱ እግሎም አትናያት ሐመዳ። መስኡል ወጠንየይት መራቀበት ዐወር አሰይድ አለም ዘከርያስ እብ ጀህቱ፣ ቀደም እላ እሊ ለአመስል በራምጅ ዲብ ከረን ወባርንቱ ገብእ ክም ዐለ ሐቆ ለሐበራ፣ እሊ እብለሃ ለተሀየባ ከደማት ሕክምና እግል ሐያት መትነፈዐት እት ሰኔት ለቀይር ከምቱ አብርሃ። ሙዲር ምዴርየት ደቀምሐሬ አሰይድ የማኔ አበራ ህዬ፣ ለበርናምጅ እግል ልትዓወት እብ ፈዛዐት ለአሻረከው ሰብ ምህነት ሐመዳ። ዲብ ምዴርየት ዐዲ ኳላ እት ዮም 18 ኦክቶበር እት ፍንጌ ሐረስቶት ወሰብ ምህነት ሐርስ መባደለት ተጅርበት ገብአት። ዲብላ በርናምጅ እብ ለትነዘመ አብሳራት መዳፈዐት ባልዒን ምን ወሬሕ ጁላይ እንዴ አንበተው፣ ምስል ሰብ ምህነት ሐርስ እንዴ ተዓወነው ተእሂል ነስኦ ለጸንሐው 25 ሐረስቶት ምስል ብዕዳም 25 ሐረስቶት ሻረከው። ዲብ ፈሬዕ ሐርስ መስኡል ውሕደት ዐማር አዝረአት ሻብ ክፍለማርያም ዐንደብርሃን እትለ አስመዐያ ከሊመት፣ መድረሰት ሐረስቶት ዲብ ግረህ ሐረስቶት ዲብ ሰቦዕ ምዴርያት ዲብ አዝረአት ሐመሊ፣ ፈዋኪህ ወንዋይ እብ ፍዕል ልትሸቄ ዲቡ ክም ሀላ ሐቆለ ሐበራ፣ ለሀደፍ ሐረስቶት ለሳድፎም መታክል ምስል ከምሰሌሆም ላቶም ሐረስቶት ተጃርብ እንዴ ትባደለው፣ ምስል ሰብ መቅደረት ሐርስ እብ መተዓዋን ሐል እግል ሊደው ዲቡ ወእተይ ብርኩት እግል ልጃቅፎ ክምቱ አፍሀመ። ዲብ መክተብ ሐርስ ምዴርየት ዐዲ ኳላ ሰይድ ምሕረተአብ ሰብሉ እብ ጀህቱ፣ ዲብ ንዛም መዓወነት ዳፍዖት ባልዒን ዲብ ጣፍ ወመባደለት ተጃርብ ዲብ አትፋራይ ንህብ ወመትነፍዖት ቀፎ ስሙይ ለሸቁ 50 ሐረስቶት እንዴ ትነዘመው፣ አምር ወተጃርብ እንዴ ትባደለው ልትከደም ዲቡ ክም ሀለ ሐቆለ ሐበራ፣ ርኩብ ለሀለ ተጃርብ እግል ዝያድ ሽቅል ለለአትናይት ክምቱ ሸርሐ። ሙዲር ምዴርየት ደዋይሕ ማይ ላፎ አሰይድ አብርሃም ተስፋይ እብ ጀህቱ፣ እምቡት ለሀላ በርናምጅ መድረሰት ሐረስቶት ዲብ ግረህ ሐረስቶት እግላ እብ ድዋር ድዋሩ ለሳድፍ መሻክል ሐረስቶት ሐል እብ ፍዕል እግል ልርከብ በቃዐት ክምቡ ሐቆለ ሐበራ፣ እሊ እግል ልትዐወት ወዲብ ሸዐብ እግል ልስበቅ እብ ነሻጥ ክም ከድሞ አከዳ። ዲብ መክተብ መርከዚ ውዛረት ሐርስ ውቁል በዐል መቅደረት አዝረአት አሰይድ ቦክረጼን ሀብቴ እትለ አስመዐያ ናይ መትመሚ ከሊመት፣ ለበርናምጅ ፍዕል እግል ልትሸቄ እቡ፣ እብ ግንሐቱ ፈርሐቱ ሐቆለ ሸርሐ፣ ዲብ ኩሉ መጃላት ሐርስ እግል ልትከደም እቡ ክምቱ አከዳ። መሕበር ወጠን አዋልድ አንሳት ፈሬዕ ኢጣልያ እት ዮም 14 ወ15 ኦክቶበር ዲብ መዲነት ሚላኖ ሓምሳይ ርቱብ እጅትምዑ ሰርገላ። እትሊ መስኡለት አቅሊም ኦሮጳ ወኢጣልያ አሰይዳ ንግስቲ ጸጋይ ወመስኡለት አቅሊም ኦሮጳ አሰይዳ ምልእተ ተወልደ ብርሃን ለአሻረከያ ዲቡ እጅትማዕ፣ ዝያድ 60 መመቅረሐት ጀሃት ወወካይል ናይ 12 ንኡሽ አፍረዓት፣ ከምሰልሁመ መስኡሊን ተናዚም ወጠን ሻረከው። ሰፊር ኤረትርያ ዲብ ኢጣልያ ሰይድ ፍስሐጼን ጴጥሮስ እት ለአስመዐያ ናይ መክሰቲ ከሊመት፣ ሓድረት ሓለት ለከስስ ሸሬሕ ሐቆለ ቀደመ፣ ለእጅትማዕ እግል ልትዐወት ሰኔት ትምኔቱ ሸርሐ። ሐቆ እሊ፣ መስኡለት ፈሬዕ አሰይዳ ንግስቲ ጸጋይ፣ እብ ፈሬዕ ናይላ ትሰርገላ ወራታት ተቅሪር አሰይዳ አልማዝ ሀብቴ፣ ናይ ንኡሽ አፍረዓት ክምኩም ተቅሪር አሰይዳ አልጋነሽ አበባ ህዬ፣ ሓለት እቅትሳድ እብላ ከስስ ተቅሪር ቀድማ እት ህለያ፣ ለምጅተመዓት ናቀሸያ ዲቡ። እምበል እሊ፣ ቀዋኒን ናይ ከርስ ትቀረአ። እብ አሳስ ደስቱር መሕበር ህዬ፣ እግል መደት ሰለስ ሰነት ለአትከድም ሐዳስ ለጅነት ተሐሬት። ዲብ ደንጎባ ለምጅተመዓት ሓድረት መርሐለት ወምስላ ለአገይስ ሰማን ንቁጠት ለጸብጠ ቀራር ሐቆለ ሓለፈያ፣ መሕበር ወጠን አዋልድ አንሳት እግል አደቀቦቱ ወጠወሮቱ ከምሰልሁመ አበርካቱ ዲብ በራምጅ ወጠን እግል ልደቀብ ገለደን ጀደደያ። እት አቅሊም ምግብ ለህሌት መድረሰት ካልኣይት ደረጀት ማይ ነፍሒ፣ ዲብ እምትሓን ሰነት ድራሰት 2022 2023 ንቃጥ ውቁል ለአምጸው 26 አንፋር 35ይት ደውረት ክድመት ወጠን ፈዳብያም ደረሳሃ ጀዋኢዝ ሀበት። እት ዮም 21 ኦክቶበር እትላ ገብአት ዓደት፣ ሙዲርላ መድረሰት መምህር አማንኤል ገብረሚካኤል እትላ አስመዐያ ከሊመት፣ ለናይ አትናያት ጃኢዘት እግላ ደረሳ ዲብለ ተሌ ናይ ምህሮ ሄራሮም አትናያት፣ እግላ ብዕዳም ደረሳ ህዬ ምራድ ውቁል ክም ከልቅ ሐቆለ ሐበራ፣ እግላ ጀዋኢዝ ለነስአው ወእግል ዋልዴኖም አሰናይ ክም ቤላ። ዲብ ፈሬዕ ውዛረት ተዕሊም አቅሊም ምግብ መስኡል ውሕደት መታብዐት ካልኣይት ደረጀት መምህር ዮሃንስ ሰለሙን ወመስኡል መድረሰት ዲብ ምዴርየት ጋላ ነፍሒ መምህር ዳንኤል ሰለሙን እብ ጀህቶም ደረሳ እብሊ እንዴ ኢልትፋግዖ ጅህዶም እግል ለአተርዶ መክራ። ሙዲር ምዴርየት ጋላ ነፍሒ አሰይድ መሓሪ ዮሃንስ ህዬ፣ እግለ ሔሰት ፍገሪት ዋልዴን ወምደርሲን እብ መዓወነት እግል ልክደሞ አትፋቀዳ። እሊ ክእነ ዲብ እንቱ፣ መዳርስ ምግበይት ደረጀት እምባ ጠቀራ ወናጽነት ዲብ ወጠንያይ እምትሓን ሳምናይ ፈስል 90 ምእተይት ወምኑ ወለዐል ለአምጸአው ደረሳሀን ጀዋኢዝ ሀበያ። እብ አሳስ እሊ፣ ምን ምግበይት ደረጀት መድረሰት እምባ ጠቀራ 14፣ ምን ምግበይት መድረሰት ናጽነት ህዬ 17 አዋልድ አንሳት ለብዲቦም 38 ደረሳይ ጀዋኢዝ ረክበው። ዲብላ ገብአት ዓደት፣ እት ሰነት ድራሰት 2022 2023 መድረሰት እምባ ጠቀራ 87 ምእተይት፣ መድረሰት ናጽነት ህዬ 88 ምእተይት ምን ደረሳሀን ክም ሓለፈያ ተሐበራ። ዲብ ምዴርየት አፍዐበት እዳረት ደዋዬሕ ግልቡብ እግል ሐርስ ወንዋይ ክዳማት ለልሀይብ ዐግም ልትሸቀ ሀላ። እሊ ዲባ ዮም ዓመት ለአትከምከመት ክዛን ለትትበሀል ቂሾት ልትሸቀ ለሀላ ዐግም፣ እብ መዓወነት ሸዐብ ወመዐስከር ተእሂል ምዕጥር ክምቱ ወኪል ኤሬና ሐበራ። መስኡል መርከዝ ተእሂል ቅዋት ድፋዕ ኤሪትርያ ሜጀር ጀነራል ረመዳን ዑስማን አውልያይ፣ ሙዲር ምዴርየት አፍዐበት አሰይድ አሕመድ መሐመድ ኑር ረጀብ፣ ቃእድ መርከዝ ተእሂል ምዕጥር ኮሎኔል እዝራ ወልደገብርኤል ወቃእድ ቅብለት ቅዋት በሐር ሌተናል ኮሎኔል የማኔ ገብረ ማርያም እንዴ ተለው ለሽቅል ዲብላ ዐፋ ዲቡ፣ ሀደፍላ ዐግም ወባጽሓ ለሀላ ደረጀት ተውዴሕ ተሀየበዩ። ዲብላ መናሰበት ሜጀር ጀነራል ረመዳን ዑስማን አውልያይ፣ ሐረስቶት እተዮም እግል ልዕቤ ወመንበረቶም እግል ትትሓየስ ዲብ አካል ሌጠ እንዴ ኢልትሐደዶ፣ ዲብ ዐማር ሐመሊ ወፍሬታት እግል ልረክዞ አትፋቀደ። ሙዲር ምዲርየት አፍዐበት አሰይድ አሕመድ መሐመድ ኑር ረጀብ፣ መመቅርሐይት ሽቅል እዳረት ደዋዬሕ ግልቡብ አሰይዳ ሰሚራ እድሪስ፣ ከምሰልሁመ ሐረስቶት እትለ ሀበው ረአይ፣ እግላ እብ አንፋር ቅዋት ድፋዕ ወምሽሮዕ ዐዲ ሀሎ ዕልብ ሰለስ ለገብአት እግሎም ሰዳይት ዓም ሐቆለ ሐመደው፣ ለሽቅል እግል ልትዐወት ወምኖም ለልጠለብ ክም ለአተሞ አከደው። ምን ማርሳ ግልቡብ እንክር ምውዳቅ ጸሓይ 10 ኪሎ ሜትር እንዴ ሬመት ለትትረከብ ክዛን፣ ፍንጡራም ለዐለው መዋጥኒን እንዴ ትከምከመው፣ እትለ ሰነት ጎና ለተአሰሰት ቂሾት ተ። ምተቅብለትነ አዜ ህዬ ዲብ አክባር ካርጅ እግል ንትዐዴ። መርሐበ ብኩም እብ ድግማን። ስካን ቅብለታይ ቃዛ አርወሐቶም እግል ለአድሕኖ ዲብ እንክር ግብለት እግል ልጋዕዞ እስራኤል ቀራር ሓለፈት። ዲብላ ቅጣዕ ትወድዩ ለህሌት ለክፍ እብ ለርሐባ እትጅሁ ክም ተአተላልዩ ለሐበረት እስራኤል፣ እሊ ቀራር እሊ ዲብ መደት ሐጫር እግል ልትመርዴ ተሐሰበት። እስራኤል ቀደም እላ 1.1 ሚልዮን ስካን ቅብለታይ ቃዛ እግል ልጋዕዞ ቀራር ክም ሓለፈት ልትዘከር። እሊ ክእነ ዲብ እንቱ፣ እስራኤል እተ ሐልፈ 24 ሳዐት ዲብላ ቅጣዕ እበ ወዴቱ ለክፍ ዝያድ 100 ፈለስጢንይን ክም ትቀተለው ለልሐብሮ ተቃሪር፣ እት ቀበት ክልኤ ሳምን ለትቀተለው ፈለስጢንይን ዐደዶም ዝያድ 4700 ከም ወሰከ አፍሀመው። እስራኤል ዲብ ቅጣዕ ቃዛ ትወድዩ ለህሌት ለክፍ እት መንጠቀት ምግባይ ምፍጋር ጸሓይ እንዴ ኢተርፍ መሻክል ለአጀሬ ክም ሀላ ለልሐብሮ ናይ ቅሩብ መተቅብለት፣ ዲብላ መንጠቀት ዐውል ቢትሮል ወሱክ ክም አርአ ለሐብሮ። ህጁማት ኢበጥራ ምን ገብእ፣ ምንላ አቅሊም ለገብእ ተስዲር ፔትሮል እግል ልብጠር ክም ቀድር፣ ሕኩመት ዕራቅ እት ዮም 21 ኦክቶበር ሐዘረት። እብ ጀህት ብዕደት፣ እስራኤል ማሌ 21 ኦክቶበር ዲብ መከረዪ ጥያራት መዳይን ደመስቆ ወሐለብ ናይ ሶርያ እብ ተውሳክ ህጁማት ጥያራት ከም ወዴት ልትሐበር ሀላ። እበ ህጁም ምን ልውሕዶ ክልኦት ነፈር ከም ትቀተለው ወክቡድ ደማር ናይ መምተለካት ከም ጀራ ወሳይል እዕላም ሶርያ ሐበረያ። እስራኤል እተ ሐልፈት ሳምንማ ዲብላ መዳይን እሊ ለአሸብህ ህጁማት ከም ወዴት ልትዘከር። ለደውለት ዲብ ልብናንማ ህጁማት ትወዴ ከም ህሌት ለሐብሮ ተቃሪር፣ እሊ ዲብ ለትፈናተያ ድወል ትወድዩ ለህሌት መቃወማት ዐስከርየት እግል ለመንጠቀት ምግባይት ምውዳቅ ጸሓይ ዲብ ፍቱሕ ሐርብ ዐስከሪ እግል ኢልአትያ ፈርሀቶም ሸርሖ። አሜሪካ ክም አተላላይ ናይላ ዲብ ኤስያ ትወድዩ ለህሌት ፊራሮ ዐስከርየት፣ ዲብ እንክር ምውዳቅ ጸሓይ ናይላ እቅሊም እስትራትጅያይ ንዛም ሚሳይል እግል ትውተድ ከምቱ ሐበረት። ሀደፍ ናይ እሊ ስታት ጀዲድ፣ ፈርሀት ቅብለት ኮርያ፣ ኤራን ወብዕዳት መትቃውማት ለቤለተን ድወል እግል ጋብሆት ከምቱ አሜሪካ ሕብርት ህሌት። ለበርናምጅ ዲብ መደት ሐጫር እግል ልትሰርገል ከምቱ፣ ስክርቴር ድፋዕ አሜሪካ ሎይድ ኦስቲን እት ዮም 21 ኦክቶበር ሐበራ። አሜሪካ ቀደም እላ እግላ ንዛም ድፋዕ ሜሳይል ዲብ አራዲ ግብለት ኮርያ ከም ወተቱ ተቃሪር ለሐብሮ። ንዛም ድፋዕ ሜሳይል ሌጣ እንዴ ኢገብእ፣ ደውለቱ ዲብላ አቅሊም እብ ተውሳክ ዐሳክር እግል ተአትፈርር ክም ታማ ሎይድ ኦስቴን ሕቡር ሀላ። አሜሪካ ዲብ ግብለት ኮርያ ወጃፓን ዝያድ 80,000 ዐሳክር እት ፍርርት ክም ህሌት ለልሐብሮ ተቃሪር፣ እትለ መደት እላ ዝያድ 2000 እብ ተውሳክ ዐሳክር እግል ትንዳእ ስታት ክም በ አፍሀመው። ለፊራሮ ምን መንጠቀት ኤስያ ዲብ ብቆት እግል ኢለአትያ ሸክወታን ለቀደመ ጀምሁርየት ቻይና ለብዲበን ድወል ዲብ ልትቃወማሃ ጻንሐተን። እብ አሜሪካ ለልትመርሐ ድወል ምውዳቅ ጸሓይ ዲብላ አቅሊም ናይ ኔቶ ለትመስል ቅወት ዐስከርየት እግል ትትአሰስ ስታት ክም በ ሰብ መቅደረት ለሐብሮ። ጀምሁርየት ቻይና ወፊሊፒንስ እት ዮም 21 ኦክቶበር እት ፍንጌ ጅላበን እባ ጀራ ሐርብ ኖስ ኖሰን ልትሻከያ ህለያ። ፊሊፒንስ ለሓለት ጀምሁርየት ቻይና እባ ከልቀታ ሐረከት ናይ ሰበብ ሓዚ ከምታ ተሐብር እት ህሌት፣ ጀምሁርየት ቻይና እብ ጀሀታ ጅላብ ፊሊፒንስ ምልክየታ ለትከይድ ሐረከት ከም ወደያ ሻኬት ህሌት። እሊ ዲብ በሐር ግብለት ቻይና ለአትከለቃ ተጠውራት ሐዲስ፣ እብ ሰበብ ምልክየት በሐር እት ፍንጌ ክልኢተን ለድወል ክልቅት ለጸንሐት ኢመፋሀመት እግል ኢልከልማ ልትፈረህ ሀላ። ጀምሁርየት ቻይና ወፊሊፒንስ እተ ሐልፋ አውርሐት ቅሩብማ እላ እበ ትሸቢህ ቀድየት ሕድ ክም ሸከያ ልትዘከር። ጀምሁርየት ቻይና ለዐበ ክፋል በሐር ግብለት ቻይና ምልክየታ ከምቱ ተሐብር እት ህሌት፣ ፊሊፒንስ ህዬ ዲብላ በሐር ምና ምልክየት ክም በን ለአሸከያ ድወል ተ። ምተቅብለትና አዜ ህዬ አርእስ አክባር እግል እድገም እግልኩም። ሳምን ርያደት ቅዋት ድፋዕ ኤረትርያ እብ ነያረት ተማ። ዲብ እስብዳልየት ደቀምሐሬ እግል ዝያድ 400 መዋጥን ዐመልየት ዕንታት ገብአት። ዲብ ምዴርየት ዐዲ ኳላ ፍንጌ ሐረስቶት ወሰብ ምህነት ሐርስ መባደለት ተጅርበት ገብአት። እስራኤል፣ ስካን ቅብለታይ ቃዛ አርወሐቶም እግል ለአንግፎ ቀራር ሓለፈት። አሜሪካ ዲብ ኤስያ እስትራትጅያይ ንዛም ሚሳይል እግል ትውተድ ከምቱ ሐበረት። ቻይና ወፊሊፒንስ እት ፍንጌ ጅላበን እብላ ጀራ ሐርብ ሕድ ሸከያ። ከሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዓት በኪተት ዲብ ንተምኔ ንሳራሕ ምንኩም።